သင်ဟာ SPS မြန်မာပိုင်းနဲ့အတူရှိနေတာပါ sps.com.au/burmese မှာပုံမထူးခဲ့တဲ့သတင်းစာမားတွေကိုရှားဖွေပါ SPS မြန်မာပိုင်းကိုအင်ကာနဲ့စနေနေ့ည10:00နာရီမှနားဆင်နိုင်တယ်လို့ online ကနေလည်းအချိန်မီနားဆင်နိုင်ပါပြီပြင်းပြင်းနဲ့အတွင်းကတက်မဟာငါးနယ်မြေအတွင်းကိုစစ်ကောင်စီကလေကြောင်းကနေပစ်ခတ်နေတဲ့အတန်းမှာပြီးခဲ့တဲ့တက်မတော်နေ့ညပိုင်းကစပြီးစစ်ကောင်စီဟာလေကြောင်းကနေတိုက်ခိုက်မှုကိုအရှိန်မြင့်လှုပ်ဆောင်ခဲ့တာအခုချိန်ထိပါပဲပြင်းထန်တဲ့ဘုံတွေကိုပါလေကြောင်းနဲ့ကျဲချခဲ့တာကြောင့်ပြည်သူတွေတေဆုံးတာအိမ်မွေးတွေဆန်တွေကအစာတေချေပျက်စီးခဲ့တာကြောင့်ဒေသခံတွေဟာနေရက်ဆွန့်ခွာထွက်ပြေးခဲ့ရပါတယ်အဲ့ဒီလိုအုတ်ပြစ်အိမ်ပြစ်ထွက်ပြေးကြရတဲ့တိုင်းရင်းသားဒေသခံတွေဟာနီးစပ်ရာထိုင်းနယ်စပ်တချောင်းနဲ့ဘေးလွတ်မဲ့ထင်တဲ့ရွာတွေမှာခိုလုံခဲ့ရသလိုလက်ရှိအချိန်ထိတောတွေထဲနေထိုင်နေရတာတွေရှိပါတယ်စစ်ကောင်စီရဲ့တိုက်ခိုက်မှုတွေကြောင့်ထွက်ပြေးကြရတာနဲ့ပတ်သက်ပြီးကူညီမှုတွေလှုပ်ဆောင်ခဲ့ရတဲ့ကျန်းမာရေးဆရာမဒေါ်သစင်ကတော်တော်လေးလေးပဲဒီမှာလေမှာဘလူးပြစ်ချတာလေအဲ့ဒီမဲဝိုင်တို့ဖဲဆိုရင်လာတာလေလေပြစ်ချတော့အော်ဇာရဝနာကြီးစားနေချီအင်းကြီးအော်ဇာရဝနာကြီးချီရပါဘယ်လည်းနေကြီးချီလည်းနေကြီးစားချီတည်တဲ့လူအသေးအိုးဆုဆက်ခန့်ရဲနော်ဒီမှာလေချောင်းကနေအဲ့ဒီလိုတိုက်ခိုက်ခဲ့တာကြောင့်ကရင်ပြည်နယ်အတွင်းကဒေသခံအရေးအတွက် 23,000 ကျော်ဟာစစ်ဘေးဒုက္ခသည်အဖြစ်ကိုရောက်ရှိခဲ့ရတယ်လို့အမျိုးသားညီညွတ်ရေးအစိုးရရဲ့လူသားချင်းစာနာထောက်ထားရေးနဲ့ဘေးအန္တရာယ်ဆိုင်ရာစီမံခန့်ခွဲရေးဝန်ကြီးဌာနပြည်ထောင်စုဝန်ကြီးဒေါက်တာဝင်းမြတ်အေးကပြောကြားထားပါတယ်တိုက်ပွဲတွေဖြစ်ပွားခဲ့တဲ့ကရင်အမျိုးသားစီယုံတက်မဟာငါးနယ်မြေအတွင်းကနေရွာပေါင်း80ကျော်ကပြည်သူတွေဟာလည်းလှိုင်းပွဲမြို့နယ်အတွင်းကမြိုင်ချင်းကိုအနီးတစ်ဝိုက်မှာစစ်ပေးရှောင်ဖြစ်ခိုလုံနေရတယ်လို့ဒေါ်သစင်ကဆိုပါတယ်သူတို့အခြေအနေကတော့အော်တော်မှာဒီမြိုင်ညူတစ်ဖက်ကအော်တော်အဲ့ဒီဘုံကြီးကျောင်းမှာတော့အင်ဂျီ100ကျော်တော့ခိုလုံတာပေါ့ခိုလုံရဆိုတော့အနောက်ဘက်အဲ့ဒီမြို့တစုတည်းမထားဘူးလေသူတို့အတိအိမ်တွေမှာစုပြီးတော့နေကြတာပေါ့အစ်အိမ်မှာနေတယ်ပြီးလို့ရှိရင်သူရှင်နေပါလေလာလို့ရှိတော့လေဘုံเจ้าမှာရှိတာပေါ့အတော်တို့မြင်းကြီးကအဖွဲတွေကြတော့အင်းဖဘုံเจ้าမှာရှိတာပေါ့ဒီဥယျာဉ်ဘက်မှာလေကျန်တော့မရှိတယ်မန္တာဘက်မှာလည်းရှိတယ်အဲ့လိုရှင်နေလာတဲ့ခါကျလို့ရှိရင်သူတို့လည်းအမျိုးသက်ဆိုင်ရာဒီလိုခေါ်မယ်အစ်အိမ်တွေမှာနေတယ်အပြီးလို့ရှိရင်ဒီလိုခေါ်မယ်တချို့တွေကြတော့လေအိမ်ငှားနေတာပေါ့နော်ဒီအလိမီကြတာပေါ့ခက်ခဲတော့ရှိတာပေါ့သူတို့ကတော့အစားနဲ့ရခဲ့တဲ့အခက်အခဲရှိတာပေါ့နေတာတော့သူတို့မစိုးပေါ့နော်ဒီလိုမျိုးကြတော့ဒါပေမဲ့ရေရှည်တဲ့တော့စဉ်းစားရသေးဘူးပေါ့တက်မှာငါတက်တဲ့ရွာပေါ့82ရွာနော်ဒီမှာစဉ်းစားတိတာတော့ရွာပေါ့82ရွာပေါ့နော်ဒီလိုပြည်သူတွေကဘေးလွတ်ရာတိတ်ရှောင်နေရသလိုစစ်ကောင်စီရဲ့လေကြောင်းတိုက်ခိုက်မှုကလည်းရက်တက်မသွားပါဘူးစစ်ဘေးရှောင်နေတဲ့ကုညီရေးမှာလည်းမိုးရိပ်ကာလဖြစ်တာကြောင့်လမ်းပန်းဆက်သွယ်ရေးအခက်အခဲတွေတိုက်ပွဲချင်းတွေကြောင့်အခက်အခဲတွေရှိနေတယ်လို့ကရင်စစ်ဘေးရှောင်နေအရေးဆောင်ရွက်နေတဲ့ Karen Peace Support Network ကပြောပါတယ်ထိုင်းနယ်စပ်အနီးတစ်ဝိုက်မှာစစ်ဘေးရှောင်နေရတဲ့ပြည်သူတွေအတွက်မှာလည်းနေကြာမြင့်ဖြစ်တာကြောင့်ညှိနှိုင်းဆောင်ရွက်နေရတာတွေရှိတယ်လို့ KNU တပ်မအား9ရဲ့ပြောခွင့်ရပုဂ္ဂိုလ်ဗဒိုမမန်ကဆိုပါတယ်အဲ့တော့တန်ကန်းဆောင်မှာနဲ့ဒီကရင်ပြည်တက်ကန်နဲ့ထိုင်းတက်ကန်ကိုလိုပဲသူရွှေ့ဒီပြောင်းနေတော့ရှိနေတာအလုံး9,000လောက်ရှိတယ်။ဟိုထိုင်းမှာရှိတဲ့ဒီဒေသခံကြီးရွာကအုပ်ချုပ်ရေးနဲ့ကျွန်တော်တို့ရွာသူကြီးတွေနဲ့အဲ့လိုလိုပဲညှိပြီးတော့လှုပ်သွားတော့ပေါ့။ဘာဖြစ်လဲဆိုတော့ဒီရွာသားတွေကလည်းစိတ်မဝေးကြဘူးမကင်းကြဘူးပေါ့။ဆွေချင်းဆိုချင်းလည်းမကင်းကြတဲ့ခွန်ကြောင့်ဒီလိုပဲကျွန်တော်တို့ဒီရာမီရွာရမီရဖတ်တွေနဲ့ပဲကျွန်တော်တို့ညနေမှုတွေလုပ်နေပါတယ်။အဓိကကတော့မိုးရင်းပဲဆိုတာချက်မျိုးဆိုတာတက်နေတယ်လို့လူကသူတစ်ဖက်ကကလည်းရှောင်သေးတာတိတ်မဝေးတော့ဒီလင်းတွေကသူပြစ်မှုညာပြစ်တဲ့ခါကျလင်းတက်ခဲမှုကလေကြောင်းတက်ခဲမှုကရှိနေတယ်ဆိုကြတော့ကျွန်တော်တို့စိုးရင်ဒီဟာရှိတယ်ဆိုတော့မိုးရင်းအဓိကတော့ခရင်ဘက်ကကပဲထိုင်းဘက်ကမှလည်းပဲသူတို့ဒီသူလင်းဘုံကျက်တက်ခဲတာရွာနေတဲ့ထိုင်းပဲရွာပါကြော်ပြီးတော့မှဟိုရှိတဲ့ခါကျတော့ထိုင်းကလူကလူလည်းပဲထွက်ပြေးတင်းဆောင်နေရတဲ့အခြေအနေတည်းရှိတယ်ပေါ့နော်အာနာသိန်းစစ်ကောင်စီနဲ့တိုက်ပွဲတွေဖြစ်ပွားတာဟာအခုလိုကရင်ပြည်နယ်တွင်မှာလည်းမဟုတ်ပဲကချင်ပြည်နယ်နဲ့ရှမ်းပြည်နယ်မြောက်ပိုင်းအတွင်းမှာပါတိုက်ပွဲတွေဖြစ်ပွားခဲ့တာပါ
ปีเกิดเมล่าปฐมอาเปจวยมาเรนสิกังสีเน่ KNU KIE เมียวไปมหาเมจจุยเย่จ่ายป่วยผิวมุฮาง้าเสวินเจนที่ชิลาเรลูสี่ยี่ลีลาตุตุเย่มาจามาพบยาชาบาเรนกระเช้นปีเน่จวยจ่ายป่วยริมาสิกังสีฮาลีเด็กกันนี่พี่อาบีได้ขยายตาริจาวเล่กระเช้นลุ่มเหยียดเดมรอกี้อาฮาสิจับไปยังเฮียนดิซิโกปีเกิดยับไปง้าพิชชาเขบาเรสิกังสีก็เช็คกูอยู่ท่าเร่อโลมอตองกงกูกี้อันยี่ก็ติ้งไล่เจ็ดหน่อไปมาโรสิกังสีฮะลีจังทูสินเนอาจารย์แพทย์พิคามูริมีอาสาลูกเขยเรลูกี้อันยี่ตื่นเนี่ยเป็นชายตองเองกันปูมูจีโนบุก้าพิจาบาร์เรทีลูพิคามูริจังเลยทีตากันปีตุริโกกี้อันยี่เนเน่กูยิมูริสังเยคเฮียเรลูสูบาร์เรทีจังปีโดนทุกเดียร์เราที่ใต้ฝุ่นที่จีนทำเนี่ยยูดีกงก็บอกเนาะเอ็ดก็ปีตุลุทุกเดียร์เราผมมองมองไปมาติ้งช่องน้ำยาบาดเลยจนรู้เกี่ยวเรื่องนี้เลยไปมาติ้งช่องดาเราคิดแล้วคิดเนี่ยอะไรก็รู้จนรู้เกี่ยวกันเนี่ยตัดสินถ้าเรื่องบอกตัดสินไม่กูถ้าเรื่องกูมีตั้งบุกเนี่ยมีท่าเราจนรู้มันลุกยากได้บ้างบ่โอ้เด็กชายอ่ะที่พาราเย่พ่อเอซีดีดูมุเย่พ่อเอซีดีอ่ะดาวน์ยูมาที่กูมีตั้งบุเนี่ยมีท่าไปคิดบ้างจรูเกโอทิ้งช่วงนี้ไม่เป็นมาเยาว์ลาเดปิดรูทูดีกูจรูว่าแต่ไหนสงสารจรูสาวุ่นเลยบ่เนาะอะไรจรูตาวุ่นอยู่บีมาที่ชิ้นเดียร์ละที่ฝาเลยก็เช่นปีนี้เนี่ยเช่นปีนี้มีอะไรมาสิบเอ็ดสองนี้อะไรปิดบ่าวจะได้เจอฮะคนลงนี้อะไรพี่เดลูยูเอ็นอัลชากูลาดมากะลูด้าเจสานามุสัยยานี่นายยงเย่นัทเท่านั่นเสร็จจันทร์วายละเสียมาพบยาทาบาร์เรและสิการาจวยมาเช่นปีนี้มีอะไรมาสิการสีเอ็ดจัดจวยเนี่ยมีอะไรมาหาไม่พอเยอะใจบริรีอาซีเอสเอสเนี่ยเอสเอสบีบีใจบริรีจ้าสิบเอ็ดสองติดจวยสีลาดโลอายุนิดจวยกระเกาสิสองสเขมานิทายนิยาเรปีดูรีจวยเลยอัลลอฮ์กันเคเคสาวินิยเคเคเรสีลาเรลูกุญีสาวสาวยีพอเรกาสูบาร์เรก็ใครมีอันนี้มาอยู่ลีฮอกคูกันตาวงเงจอมองาและสิบปีนี้ได้เวรีนั่งยี่จีนี่เนี่ยจะจบยังกูเป็นจีนี่จ้ามาสิบสองนี่ยี่ห้าแค่แค่ริปจีนี่เลยลูกเบียวไปสามคนนี้เสียดีลูกไปยุ่งกันไปมาลูกสาวนี่ยัดเลยที่ตัวว่านั่งยี่จีนี่เรามาเก่าลูกก้าลูกไม่สุดเลยชิมตีรู้บ่ตัวเพื่อนมาสู้ยิงจ้าแล้วบ่ตีกันลูปีรู้สักก็สักแต่เดนแต่ก็จะสักแต่ที่ไม่สวยนตัวหลานเลยลูกชาลูกชามูเลยแค่แค่เลยอ่ะลูกเก่งเลยจะมาดูเกมจะรอกูไปมีเล่มฮอบูสุดนี่ซาเลยตุนยามาขอดอกคู่อ่ะกูจะไปตอนไหนไปลูกซาเนี่ยเดี๋ยวสุดเลยคู่เกี่ยนสักลูกว่าไม่สุดเลยเกี่ยนมาตัวเย่สาวนี่เย่แค่แค่สิเดแต่เลยติดชู้เลยแทนดีตองยาดีง่าท่าเลยจะมีเลยยินนี่รู้เลยจะมายี่เพื่อสูเลยจะมาดูแกมาโอ้จะมายี่วุ่นเลยขนาดเลยไม่ชีดีตลอดว่าจะกี่เดียวผู้จีเลยสิ่งตัวไม่สูเลยสิ่งแบบนี้มูสูงชูตัวเลยบ่มันนี่มาไปเยอะเลยสิ่งเลยแต่คู่กูวิหัวไปเลยไอ้ในงานยี่ชีนี่เลยเปลี่ยนชีลาเลยกูวิเปลี่ยนชีเปลี่ยนชีลาเลยสุดอกูวิจะมาดูตัวยาสิกลูกชาละบ่เจ้าเจ้าจ่าเลยยามานั่งเหรอพี่เรื่องสิ่งเดียวนี่ป้ามีอะไรแข่งกันยาระบ้าที่ชินีจ้ามายินเจียงกูชินแลนซ่าจีมาเวสิ่งกังสีเออานาติมูริจ้านั่งเหรอพี่เพคะอยู่ยังไงอ่ะดูปีดูเรียดิโมกรีซียาไปหัวฮาเลส่งชงกันยาบาร์เลยสิ่งอานาเชสเนกูใจตรงนี้เลยนุ่ยอุดอ่อนลังยี่กาลาจวยมารอสิ่งป่วยเรียดิโมเซซุนี่มีอะไรตัวจงกันยาเลยปีดูเรียดิฮาเลยวันวันพี่เชนบุลูอันนี้เลยชินีทุกพี่ยาวสิลูนี่บาร์เลยที่ดินของเราตั้งเรียงขั้วไปปุ๊บชาราพิบาร์เลย sbs.com.au/bemisgo home เนี่ยมาทับปีโดอันเย็นน่าเสนาใหม่เราสุดยอดที่นี่ชาวมารีเนี่ยสุดที่นี่มาป่าวปีโดเสด็จมูลงในมาเลย sbs.com.au/bemis พิบาร์เลยตามยุทธินซาวมาริโกโพน่าสินลูวาลา Apple Podcast Google Podcast Spotify ตัวมูทิมเบเนียกาพี่ๆย่าอยู่เด้ Podcast การนี้ว่า